ཨི་ཀ་ནེ་འདུག་སུམ་མདོ་ལ་ཀི་ལོ་མི་ཊར་ཨི་ཀ་ནེ་གཅིག་འདུག། ད་ང་ཏང་གནས་སྐོར་ནང་ནེ་སྐོར་ཡང་ཕི་ཡ་ཕེབས་ཁན་ནང་ཏེ་ནེ་མང་པོ་ཞིག་འདུག། ཡ་ཇུ་ལེ། ད་ཨི་ནེ་ཏེ་ནེ་ང་ཏང་ལ་དྭགས་སི་ཏེ་ནེ་བྱང་ཐང་ངི་ཏེ་ནེ་ཆུ་མ་ཐང་ནང་བུ་ག་ཚུགས་པ་ཏེ་ནེ་ཆེན་བསམས་ཏེ་ཨིན། ཏེ་ནེ་ཧ་ལམ་ཏེ་ནེ་ཀི་ལོ་མི་ཊར་ཆུ་མ་ཐང་ཚུགས་པ་130ཞིག་ཡོད་ཅེས་འདུག། ཏེ་ནེ་བུ་ག་ཚུགས་པ་ཆ་ན་ཏེ་ནེ་170ཞིག་ཐལ་ཞིག་ཧ་ལམ་ཞིག་ཡོད་ཅེས་འདུག། ཏེ་ནེ་ད་ཨི་ཡུལ་ཉིས་ཀའི་ནང་ཏེ་ནེ་ཆུ་ཚན་ཏེ་ཏེ་ནེ་ང་ཏང་ཆུ་ཚན་ཡོད་དེ་ནོག། མ་སྐད་གྲགས་ཡོད་དེ་ནོག། ཀ་བོ་ཁྱེར་ཏེ་ནང་ཏེ་ནེ་ཡན་ལག་གི་ཕི་ཡ་ཏེ་ནེ་མ་ཕན་པོ་འདུག་ཟེར་ཏེ་ཏེ་ནེ་ཚང་མས་ཞུ་ནོག། ཏེ་ནེ་ཆུ་ཚན་གཅིག་པོ་མན་པ་ལ་ཨི་ཡུལ་ཀུན་ནེ་ན་ཏེ་ནེ་ང་ཏང་བྱ་བྱིའུ་ནང་ཏེ་ནེ་རི་སེམས་ཅན་ཏེ་ནེ་སྤང་ཏེ་ཟུག་མང་པོ་ཏེ་ནེ་གཟིགས་རྒྱུ་ཡོད་དེ་ནོག། སྤེར་ན་ཏེ་ནེ་ང་ཏང་བུ་ག་ཙོགས་ཤིག་ག་ཞུ་ན་ཏེ་ནེ་སྤང་ཐང་མ་བདེ་མོ་ནང་ཏེ་ནེ་མཉམ་པོ་ཏེ་ནེ་བྱ་བྱིའུ་ནང་ཏེ་ཟུག་ཏེ་ནེ་རི་སེམས་ཅན་མང་པོ་ཞིག་ཏེ་ནེ་གཟིགས་རྒྱུ་ཡོད་དེ་འདུག། ཏེ་ནེ་ཏེ་བོ་ཏེ་ནེ་ང་ཏང་གཟིགས་ས་སྐྱོད་དེན། ཏེ་ནེ་མཉམ་པོ་སྐྱོད་ད་མཛད། ངེ་ཞ་མཉམ་པོ་གཟིགས་སིན། འོ་ཇུ་ལེ། ལབ་ཆུ་མ་ཐང་ལོ་ཡ་ལེ། ད་ཨི་བོ་ཨིན་ནོག། བྱང་ཐང་རོང་བརྒྱུད་ནེ་སྐྱོད་དེ་ཏེ་ནེ་ཆུ་མ་ཐང་ཀ་བོ་ཁྱེར་ཏེ་ནང་ཆུ་ཚན་ཏེ་ཡ་ནི་ཆུ་ཁོལ་མའི་ཕི་ཡ་ཏེ་ནེ་སྐད་གྲགས་ཡོད། ཏེ་ནེ་ཀ་ཆུ་ཚན་ཏེ་ཡ་ཏེ་ནེ་ང་ཏང་གཟུགས་པོ་འཁྲུ་ས་ཏེ་ནེ་ཁྲུས་ཁང་མཛད་དེ་འདུག། བཞུགས་ས་མཛད་དེ་འདུག། ཏེ་ནེ་ཀ་ནེ་གཙང་པོའི་མཐའ་མ་ཨིན་ནོག། སེང་གེ་གཙང་པོའི་མཐའ་མའི་ཀ་ཧོཊ་སྤྲིང་བིའུ་ཟེར་ཏེ། ཏེ་ནེ་ཀ་ནེ་གུར་བཙུགས་ཏེ་འདུག། འོ་དེ། ད་ཨི་ཀ་ནེ་གཟིགས་ན་སེང་གེ་གཙང་པོའི་ཏེ་ནེ་མདུན་པོ་ཨིན་ནོག། ཏེ་ན་ཙོགས་ལ་ཨི་ནེ་ཏེ་ནེ་གཙང་པོ་ནང་ཏེ་ཡ་གཞོན་ལ་ཏེ་ནེ་ང་ཏང་ཤིང་སྣ་ཁ་ཅིག་སྐྱེས་ཏེ་འདུག། ཏེ་ནེ་ཨོང་བུ་ཙོགས། ཏེ་ནེ་ང་ཏང་ལྕང་མ་ར་ལེ། ཨི་ཀ་དག་ས་ཏེ་ནེ་ཡར་ལ་སོང་པ་སང་དེ་རིང་ང་ཏང་ཏེ་ཕྱི་ལོ་2024ཕྱི་ཟླ་7པའི་ཚེས་25ཨིན། ཏ་རིག་25འི་ཞག་ག་ཊུ་རིསྚ་ཡང་ན་ང་ཏང་སྐུ་མགྲོན་པ། ད་ཨི་འཁོར་ཞིག་ནེ་ཏེ་ནེ་ང་ཏང་ཆུ་ཚན་ཞིག་ཏེ་ནེ་གཟིགས་འདུག་པིན། ཏེ་ཅིག་ལྟ་ཨིན། ཡ་ཀ་ས་ལེ་ཨི་ལྟག་པོ་ནེ་ཆུ་ཚན་ཨི་བོ་ཨིན་ནོག་ཡ་ལེ། ཅིག་ཅིག་ཨི་ཚང་མ་ནེ་ཨིན་ནོག་ཡ་ལེ། ཨི་ནང་ནེ་ཨོ་ཏེ་རེ་ཨ་ཚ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 ། ཨི་ཚང་མ་ནེ་རག་ཡ་ལེ། ཨི་ཆུ་རྒྱུད་པོ་ཚང་མ་ཁོ་རང་ཨི་ན་མི་རག། ཨི་ན་མི་རག་ཡ་ལེ། ཨི་ནང་མི་རག། ཨ་ལྟག་པོ་ཨིན་ཅེ་འདུག་ཡ་ལེ། ཡ་ལེ་ད་ཨི་ནེ་ཨིན་ནོག་ཡ་ལེ། བྱང་ཐང་ནེ་ཏེ་ནེ་ང་ཏང་བུ་ག་ནང་མཚོ་མོ་རི་རི་ཟེར་ས་སྐྱོད་སའི་ལམ་བོ་ཨི་ནེ་ཡོངས་ཏེ། ཏེ་ནེ་ཨི་ཀ་ནེ་སུམ་མདོ་ཞིག་འདུག་ཡ་ལེ། ཨི་ཀ་སུམ་རྒྱག་ཅིག། ཏེ་ནེ་ཨི་སུམ་རྒྱག་པའི་ཀ་ནེ་ཏེ་ནེ་མཚོ་མོ་རི་རི་ཆ་ས་པོ་ཨི་ལག་པ་གཡོན་པ་ཕྱོགས་ལ་ཡོང་བ་ཨིན་ནོག། ཏེ་ནེ་ཨི་ཀ་ནེ་ང་ཏང་བོད་པའི་སློབ་གྲྭ་ཏེ་ཟུག་རིག་ཡོད་ཅེ་འདུག་ཡ་ཀ་ནེ། ཨི་ན་ལྟེ་བོ་ནེ་ཏེ་ནེ་ཆུ་ཡོང་འདུག། སྐོར་ཟོ་ཨ་ཀི་ལོ་མི་ཊར་43འདུག། ཆུ་མུར་འདུག་ཡ། 99འདུག་ཆུ་མུར་ལ། མི་ཊར་60འདུག། ཏེ་ནེ་ས་མ་བྲག་ས་མ་བྲག་ཅན་ཟེར་ཁན་ཅིག་འདུག། ཏེ་བོ་ལ་ཀི་ལོ་མི་ཊར་45འདུག། བུ་ག་ཀི་ལོ་མི་ཊར་7འདུག་ཡ་ལེ། ཨི་ཀ་ནེ་བུ་ག་ཀི་ལོ་མི་ཊར་7མ་ནེ་མི་རུག། ཨི་ཀ་ནེ་འདུག་སུམ་མདོ་ལ་ཀི་ལོ་མི་ཊར་ཨི་ཀ་ནེ་གཅིག་འདུག། བུ་ག་ཀི་ལོ་མི་ཊར་7། ས་མ་བྲག་ཀི་ལོ། སྲིད་བློན་སྒམ་ཡུལ་གྱི་རྒྱ་ལམ་གསར་བཞེངས་འཆར་གཞི། མ་ཧེ་ན་སྐོར་ཟོག་གི་གཞུང་ལམ་རིང་ཚད་ཀི་ལོ་མི་ཊར་30། འགྲོ་སོང་འབུམ་བཞི་ཅན་ངི། མཛད་དེ་འདུག། ཨོ་ཡ། དེ་ནས་ཨ་ཀ་ནས་འབྲོག་པའི་གཏན་སྡོད་སློབ་གྲྭ་སག Nomadic Residential School སྤུ་ག། སུམ་མདོའི་བོད་ཁྱིམ་ཡན་སློབ། TCV Branch School སུམ་མདའ་ལོ་ཡ་ལེ་སུམ་མདོ། བྱང་ཐང་གི་ས་གནས་དེར་ཡོད་པའི་ཆད་པ་སྒོར་2500། ཚོང་ཁང་གཉིས་ཀ་ལ་ཕོག་པ་ཐག་ཆོད་ཡིན། གཏན་འཁེལ་རེད་བཞག་ད་དེ་ཡང་། ཨོ་ཡ། ཨི་ཀ་ནི་བདེ་མོ་འདུག་ཡ་ལེ། ས། Way to Tsomoriri. ཡ་ཀ་ས་གཟིགས་ས་མཛད། དེ་ནས་སྤང་ཆེན་པོ་འོ་ཁྱེར་ཏེ་ནང་། དེ་ནས་ལ་དྭགས་སི་དེ་ནས་བྱང་ཐང་ངི་སྤུ་ག་དེ་ནས་ཞུ་ཀ་ནས་དེ་ནས་ས་གནས་པོ་ཡིན་ནོག། དེ་ནས་ཀ་མ་ནས་སྤང་མ་ལྡེ་མོ་ཞིག་འདུག། དེ་ནས་གནམ་ལ་སྐྱིད་པོ། གནམ་སྔོན་པོ་སྤྲིན་དཀར་པོ། རི་དེ་ནས་དམའ་མོ། དམའ་མོ་ཡོད་ན་ཨི་བོ་རི་བོ་པ་མཐོན་པོ་སླེབས་ཏེ་ཀྱག། རི་མགོ་ནས་ད་རུང་ཁ་འོན་མ་ཞུ་དོ། ང་ཏང་མཁར་གདོང་ལ་ཀུན་ལ་གང་མཐོང་རྒྱུ་མེད་ད། ཨི་ཀ་ནས་ཉིན་འཇོག་ཡོད་ཚེ་གང་ད་རུང་གང་མ་ཞུ་དོ། ཨིན་ནང་ང་ཏང་ས་ཆ་མཐོན་པོ་འཛེགས་ཏེ་ཡོང་བ་ཅིག་ནང་ཨི་རི་བོ་ཁྱེར་ཏེ་ན་ང་ཏང་དམའ་མོ་ཙོགས་མཐོང་དོ། དེ་ནས་ཨི་ཀ་ནས་ད་ཉེ་རང་གཟིགས་ན། དེ་ནས་མ་ནས་ས་ཆ་བདེ་མོ་འདུག། སྤང་བོ་མ་བདེ་མོ་འདུག་ག་ས་ཚང་མའི་སང་སྔན་ལ། ཨི་ཀ་ནས་དེ་ནས་ཆུ་ལེགས་མོ་ཞིག་གི་ཅེ་འདུག། ཨ་ཀ་ནས་ཆུ་ལ་དེ་ནས་དར་ལྕོག་མང་པོ་ཞིག་བཏགས་ག་མཛད་དེ་ཆུ་མིག་ཅིག་ཙོགས་ཤིག་ཡིན་ཅེ་འདུག། དེ་གང་དེ་ནས་མི་རིགས་སྐྱོད་དེ་འདུག། དེ་རིང་དེ་ནས་སྤྱི་བཏང་བླ་མ་དེ་ནས་ང་ཏང་ཨི་ཀ་སྐོར་གཡེང་ལ་ཕེབས་མཁན་སྐོར་གཡེང་པ་ཕྱི་རྒྱལ་པ་ནང་རྒྱ་གར་པ་དེ་ནས་ང་ཏང་ལ་དྭགས་སི་དེ་ནས་དོ་ཡིན་ནོ། ཡ་ཀ་ས་ལེ། ཨ་ཙི། ཨ་ཧ་ཧ། ཨ་ཧ་ཧ། ཤོབ་པ་ལེ། ཡ་ཀ་ས་གཟིགས་ས་མཛད་ལེ། དེ་ནས་ཡུ་ཡིན་ནོག། ད་བྱང་ཐང་ངི་སྤུ་གའི་དེ་ནས་ཆུ་ང་ཏང་ཆུ་ཚན་ཏེ་ནམ་མ་མཆོང་འདུག་ཟེར་ས་སོ། ཡུ་མ་ནས་དྲག་པོ་མཆོང་འདུག་ཡ་ལེ། ཡུ་ཆུ་ཚན་ཏེ་རག། དེ་ནས་ཀ་ཆུ་མཆོངས་ཏེ་མཆོངས་ཏེ་ཐ་མི་ཀ་ང་ཏང་པད་མ་ནས་ཨི་ཟུག་དྲག་པའོ། དེ་ཐལ་བ་ཙོགས་པོ་ཁྱེར་ཏེ་སི་མེན་ཏང་ཁན་ཙོགས་ལ་པད་གྱེན་ལ་པའིབ་ཙོགས་ལ་ཐག་རིང་ནས་ལྟ་ན་ང་ཏང་པའིབ་ཏང་ཁན་ཙོགས་མཐོང་དོ། དེ་ནས་ཡ་ཀ་ས་ལེ། དེ་ནས་ཨི་ཀ་གཟིགས་ནས་ཡ་ལེ། ཨི་ཆུ་ཁོ་རང་ཨི་ཀ་ནས་ཀྲོ་མ་ལ་མུ་ལེགས་མེད་ནས་མི་རག་ཡ་ཡོ་ག་ད་རུང་སྤེ་ད་ཆུ་གྲངས་ཏེ་འཇག་པ། ད་ཨི་ཀ་ཆེ་ན་ཨི་ཀ་ཆེ་ན་ཚན་ཏེ་རག། དེ་ཡོག་པའི་ན་དེ་ནས་ས་བོ་ཚ་སྟེ་རག་ཡ་ལེ། ས་ཚ་སྟེ་ཨི་པེ་མ་བོ་ཚ་སྟེ་རག། དེ་ནས་ཆུ་ཁོ་རང་བོ་ད་གཟུགས་པོ་ཀྲུ་རན་ཙོགས་ཤིག་མེད་ནས་མི་རག་ཡ། གཟུགས་པོ་མ་ལ་མུ་ལེགས་མེད་ནས་མི་རག། ཨི་ཡ་གཞོན་ནས་རྡོ་བ་ཚང་མ་ཨི་འུན་ཚ་སྟེ་རག། ཨི་རྡོ་བ་བོ་ནང་དྲོན་མོ་སོང་སྟེ་རག་ཡ་ལེ། ཨི་ཀ་ནས་དེ་ནས་ཚན་ཏེ་རག། ཨི་ཀ་ནས་ཨི་ཆུ་ཚན་ཏེ་རག་ཡ། ཡ་ཇུ་ལེ། དེ་ནས་ད་སྤུ་ག་བོ་ཁྱེར་ཏེ་ནང་དེ་ནས་གླེ་རྒྱལ་ས་ནས་ཀི་ལོ་མི་ཊར་ང་ཏང་170་ཙམ་ཞིག་དེ་ནས་ཐག་རིང་ཡོད་དེ་ཅེ་དོ། དེ་ན་ཙོགས་ལ་དེ་ནས་ད་སྤུ་ག་བོ་ཁྱེར་ཏེ་ནང་ང་ཏང་ཡ་ལ་དྭགས་སི་ལྗོངས་པོ་ཁྱེར་ཏེ་ནང་ཐེ་རྒྱ་མཚོ་ཆེན་མོ་ནས་དེ་ནས་རྩིས་ཏེ་མི་ཊར་4400་ནས་6000་བར་བ་དེ་ནས་ཆགས་ཏེ་ཡོད་དེ་ཡིན་ཅེ་དོ། སོང་པ། ད་དེ་སོང་པ་སང་ཨི་ཙོགས་སེ་དེ་ནས་ཆུ་ཚན་བིང་ཅེས་སི་རྒྱུ་མཚན་པོ་ཅིག་ང་ཏང་ཞུ་ན། དེ་ནས་ ད་དེ་རིང་སང་ལོ་དུང་ཕྱུར་མང་པོའི་སྔོན་ལ་དེ་ནས་འཛམ་བུ་གླིང་པོ་ཆགས་སྐྱག་པ། དེ་ཆགས་རིམ་པས་ན་ད་མ་ནས་ལོ་མང་པོ་མང་པོ་མ་ནས་ས་ཡ་ནས་དུང་ཕྱུར་རི་བར་ལ་མང་པོ་ཞིག་དེ་ནས་རིམ་པས་རིམ་པས་བཅོས་སེ་ཆགས་པ་སང་དེ་ཟ་ནས་དེ་ནས་ང་ཏང་ཨི་ཧི་མ་ལ་ཡ་ནས་དེ་ནས་རི་རྒྱུད་པོ་རི་ལྗོངས་པོ་ད་གྲུབ་ཡོད་ཀྱག་པ། སོང་པ་སང་དེ་བ་ལ་དེ་ནས་ཆགས་ཟ་ནས་ད་ཊེག་ཊོ་ནིག་པི་ལེཊ་ཞུ་ར་ང་ཏང་ཞུ་ན་ས་འགུལ་བང་རིམ་ཙོགས་ཤིག་གི་ཞུ་དེ་གི་བྱ་འདུག། སོང་པ་སང་ད་དེ་ཊེག་ཊོ་ནིག་པི་ལེཊ་དེ་ནས་རི་ད་པད་མ་ནས་ཆེན་མོ་མཐིལ་ནས་མ་ནས་ཞབས་གདན་ཙོགས་དེ་ཙོགས་ཆེན་མོ་ཆེན་མོ་གཅིག་ནས་གཅིག་འོང་བ་དུ་བ་འགྲུལ་ལེན་ཅིག་ཆགས་ཟ་ནས་ད་རྒྱ་གར་རི་དེ་ནས་ཨིན་ཌི་ཡན་ཊེག་ཊོ་ནིག་པི་ལེཊ་རྒྱ་གར་རི་དེ་ནས་ས་འགུལ་བང་རིམ་ནང་དེ་ནས་ཨེ་ཤི་ཡན་ཊེག་ཊོ་ནིག་པི་ལེཊ་དེ་ཨེ་ཤི་ཡའི་དེ་ནས་ས་འགུལ་བང་རིམ་གཉིས་པོ་ཁྱེར་ཏེ་ནང་གཉིས་ཀའི་དེ་ནས་བར་བ་ལ་དེ་ནས་ང་ཏང་ཨི་ལ་དྭགས་སི་ལྗོངས་པོ་དེ་ནས་མཐུད་མཚམས་ཙོགས་ལ་དེ་ས་འགུལ་བང་རིམ་གཉིས་ཀའི་དེ་ནས་མཐུད་མཚམས་ཙོགས་པས་ན་དེ་ནས་ཨི་ལྗོངས་པོ་ང་ཏང་སྤུ་ག་ནང་ལ་དྭགས་སི་ལྗོངས་ཙོགས་པོ་དེ་ནས་ཆགས་ཀ་ནས་ཞལ་ཏེ་ཙོགས་ཤིག་བཤད་དེ་གི་བྱ་འདུག་ཡ་ལེ། ད་སོང་པ་སང་ད་ལྟོ་དེ་རིང་སང་ལོ་ས་ཡ་མང་པོའི་སྔན་ལ་ཡིན་པ་སང་ད་དེ་བོ་ཆགས་ག་ཅིག་ནང་དེ་རི་དེ་ནས་གྱེན་ལ་འབིང་ཡིན་ཅིག་ནང་དེ་ནས་དེ་ང་ཏང་མེ་རི་ནང་དེ་ཙོགས་སེ་དེ་ཤུལ་བོ་དེ་ཟ་ནས་དེ་ནས་མེ་ཁོ་མཐིལ་ནས་མེ་ཡོད་ཀ་ནས་དེ་ཤུགས་པོ་ཡོད་པ་ཅིག་པོ་ནི་དེ་ནས་དེ་ནང་དེ་ནས་ཨི་དེ་ནས་ཆུ་བོ་ཚང་མ་དེ་ནས་ང་ཏང་གྱེན་ལ་ཚན་ཏེ་བིངས་ཏེ་ཡིན་ནོག་ཟེར་མཁན་ཅིག་ཙོགས་ཤིག་ཡོད་ཅེ་འདུག། ད་དེ་ནང་ནས་དེ་ནས་རྫས་མང་པོ་ཞིག་བིང་ཡོད་ཀྱག། དེ་ནང་ནས་སལ་ཕར་ཞུས་ཏེ་ང་ཏང་མུ་ཟི་དེ་ནས་ཙོགས་ལ་དེ་ནས་བྷ་རོགས་དེ་ནས་ང་ཏང་ཡང་པུལ་ཙོགས་སེ་དེ་ཙོགས་སེ་ད་རྫས་མང་པོ་ཞིག་དེ་ནས་དེ་ནང་ནས་ཐོབ་པའི་གནས་ཙོགས། ད་དེ་མ་ཡིན་པ་ད་རི་འུན་བའང་དེ་ནས་རི་འུན་ལའང་དེ་ནས་རྡོ་བ་སོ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 ་རིགས་སོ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 ་དེ་ཙོགས་མང་པོ་ཞིག་དེ་ནས་ཚོད་དཔག་བྱས་ཏེ་ཁོང་ནས་དེ་གཟིགས་ཏེ་ཡིན་ཙོགས། ད་སོང་པ་སང་དེ་བའི་ཕི་རྒྱ་གར་གཞུང་ངིས་ད་1970འི་དུས་ཀུན་ལ་དེ་ནས་བརྟག་དཔྱད་མཛད་དེ་ད་ཅི་བཅོ་ཉན་ཅི་འདུག་ཡིན་ན་དེ་ནས་ང་ཏང་ཆུ་ལོག་ཙོགས་དེ་ཙོགས་སེ་བརྟག་དཔྱད་མང་པོ་མཛད་ཚར་ཏེ་ཡིན་ཅེ་འདུག། སོང་པ་སང་ད་དེ་ཀ་ནས་དེ་ནས་ང་ཏང་ཕན་ཐོགས་མང་པོ་ཞིག་ཐོབ་ཡོད་ཀྱག། ད་སོང་པ་ཨི་ཆུ་ཚན་པོ་ཁྱེར་ཏེ་ནང་དེ་བརྟག་དཔྱད་བཅོ་མཁན་ནང་བཞིན་དེ་ནས་ང་ཏང་ཚན་ཏེ་བོ་ཁྱེར་ཏེ་ང་ཏང་ཌིག་རི་སེལ་སི་ཡས་80རིག་དེ་དེ་ཟུག་རིག་ཡོད་ཀ་ནས་དེ་ནས་ཞལ་ལྟ་སལ་ཏེ་འདུག། དེ་ན་ཙོགས་ལ་ཨི་ཆུ་ཚན་པོ་ཁྱེར་ཏེ་ནང་ཀི་ལོ་མི་ཊར་རྒྱང་རིང་མ་ནས་མང་པོ་ཞིག་ལ་དེ་ནས་འཕེལ་ཏེ་ཡོད་ཀ་ནས་ཆུ་ཚན་ནི་རྒྱུད་པོ་ད་འོ་དེ་ཙོགས་སེ་དེ་ནས་གནས་ཚུལ་ཞིག་ཡོད་ཅེ་འདུག་ཞུས་ཏེ་དེ་ནས་གནས་ཚུལ་མདོར་བསྡུས་ཤིག་དེ་བོ་ཁྱེར་ཏེ་ངེད་ཅག་ཞུ་ཡིན་བསམ། ད་དེ་བོ་ཁྱེར་ཏེ་ན་སྔན་མའི་དེ་ནས་ས་ཁམས་མའི་དེ་ནས་ཆགས་ཚུལ་ལས་དེ་ནས་རིམ་པ་ནང་དེ་ནས་གནམ་གཤིས་དེ་ནས་གནམ་ལས་དེ་ནས་འཕོ་འགྱུར་རེ་དེ་ནས་རིམ་པ་ཙོགས་མང་པོ་ཞིག་ག་བསྟུན་ཏེ་ཨི་ཙོགས་སེ་དེ་ནས་གནས་སྟངས་ཀུན་དེ་ནས་ཆད་ཀྱག་པ། ད་སོང་པ་རྒྱ་གར་རེ་ད་ཧི་མ་ལ་ཡ་ནས་ལྗོངས་པས་ན་ཨི་ཙོགས་སེ་ཆུ་ཚན་མང་པོ་ཡོད་ཙོགས་པ་རྒྱ་གར་ཁོ་རང་ན། ད་དེ་ནང་ནས་དེ་ནས་ཨི་སྤུ་གའི་ཆུ་ཚན་པོ་ཁྱེར་ཏེ་ནང་དེ་ནང་ནས་དེ་ནས་རྒྱལ་ཤོས་སེ་གྲངས་གཅིག་ཅིག་ཡིན་ཅེ་འདུག། མང་ཤོས་བིང་མཁན་ནང་དེ་ནས་ཆུ་མིག་ཙོགས་ལ་མང་པོ་བིང་མཁན་ནང་རྒྱལ་ཤོས་སེ་གྲངས་གཅིག་གྲངས་ཀུན་ནི་ཁྲོད་ནས་གཅིག་ཡིན་ཅེ་འདུག་ཡ་ལེ། ད་དེ་བོ་ཁྱེར་ཏེ་ནང་གནས་ཚུལ་མ་ནས་མདོར་བསྡུས་ཤིག་ད་དེ་བོ་ཞུ་མཁན་བཅོས་ཏེ་ནོག། ད་ཡིན་ན་དེ་ནས་ནོར་འཁྲུལ་དེ་ཟུག་ང་ཅ་ལག་མང་པོ་ཞིག་ཡོད་འགྲོ། སོང་པ་སང་དེ་བོ་ལ་དེ་ནས་དགོངས་པ་སལ་ལ་མཛད་ཞུ་ཅེན་ཡ་ལེ། ཇུ་ལེ།